ရခိုင်ပြည်နယ်အစိုးရဖွဲ့စည်းခွင့်မပေးရင်အတိုက်ခံပါတီအဖြစ်လွတ်တော်ထဲမှာသာယက်တီသွားမယ်ဆိုတဲ့ANP ပါတီရဲ့ကြေညာချက်ကပါတီကိုအပြေအဝကိုစားမပြုဘူးလို့ပြောလိုက်ပါတယ်ဟင်းကိုကတရင်ပေးဖို့ထားပါတယ်ခင်ဗျာ အမျိုးသားလေအမျိုးသမီးကလေအရေးကြီးလို့ပြောကြတာရခိုင်မြို့သားပါတီ ANP ကစံတော်ရီလ19ရက်နေ့မှာစာအမှတ်တင်ပြသောနှစ်ထောင်ဆယ်ကျော်ရည်စွဲနဲ့ထုတ်ပြန်လိုက်တဲ့ကြေညာချက်ဟာဘိုလ်အလုံးမှုဆောင်ကော်မတီဝင်စီအီစီ39ကိုရလုံးကိုခေါ်ယူတာရှိပဲဥက္ကဋ္ဌအဖွဲ့နဲ့ပြည်မှုအဖွဲ့ရဲ့ဆုံးဖြတ်ချက်တောင်ဖြစ်တယ်လို့ဘိုလ်အလုံးမှုဆောင်ကော်မတီဝင်ကပြောလိုက်တာပါဒီဆုံးဖြတ
ठो तो आरे चीन जैसे ने पता भी रो चीन जैसे ठो बीमा दी रही नी नहीं टाइम में ती बी रागा रो मशीन लेकिन तला रे डो डी एनडी सो आगा ले डिमोग्रेसी ने यू इधर सो आप चे डली पी डे जो रो तू बालों में ले सो रागो सांची वो लूरे लूटे ने सोलो दी मा डी चीन जैसे ठा ये चीन या स ခိုင်မြို့သားပါတီရဲ့အစီအွေတွေထုတ်ပြန်ချက်တွေအတွက်ဟိုအလုံးမှုဆောင်ကောမဒီကိုပေတော့ကမှတိုင်ပင်ခဲ့တာမရှိတော့နာမည်ကဘိုးအလုံးမှုဆောင်ကောမဒီတွေပဲဖြစ်နေတယ်လို့ပြောဆိုမှုတွေလည်းရှိနေပါတယ်ချက်ခိုင်မြို့သားပါတီဥက္ကဋ္ဌဦးဆောင်မှုနဲ့ဒီထုတ်ပြန်ချက်အတွက်အစီအွေကိုအကျင့်ပါခဲ့တာဖြစ်ပြီးဟိုအလုံးမှုဆောင်ကောမဒီဝင်တွေကိုဖိတ်ခေါ်မှုကအတွင်းရေးမှုရဲ့အလောက်တာ
ठोटे सुबी ने अलो म्यू प्योरा प्योरी दुरोगा हुआ सामा सामा ये लादे शिमा अलो सीसी सुबी अलो आउमा आउमा अलो म्यू हुआ लगला सीसी सीसी हुआ मची ले लुमा सोई ओका था फे तो इमो फे पोटिंग शेने ठोटे ठोमे सुबी अलो म्यू पंगते म्यू जो ठोक जखाइम्योदा पार्टी एएनपी हाउताओं उसाने जखाइम्योदा डेमोक्रेसी फौजने तथा इमो उसाने जखाइम्योदा म्या टोटा ये पार्टी रोगा तथा सल्ली गोने मा पुवांग फौजी जरा से पारे हुईताओं गारो कुटोप जंजन पतबी कौने सुरे मुई बांगुरो टीवी का मेमियन से मा के जाके वाले जीना जने पदलो नीनाई ना अचाओ जा रहा अधी बेरा मशीन हटवे अंगे दी जीना जाको पाटाओं में पाया दे तथा ကျွန်တော်ပါတယ်လို့အားရပြောဖို့စာလမ်းချင်ဟုတ်ကဲ့တော်ရှိကုန်းရဲ့ပြည်ပုံအခြေခံဥပဒေအရပြည်နယ်အစိုးရကိုတမရကခန့်အပ်ဖို့ကြားထားထားတာကြောင့်အနာရပါတီဖြစ်တဲ့မြို့သားဒီမိုကရေစီအဖွဲ့ချုပ်ပါတီကခန့်အပ်ရမှာဖြစ်ပါတယ်ဒီအတွက်ဂျကိုင်းမြို့သားပါတီအတွင်းမှာလည်းဒီမိုကရေစီအတွင်းကုပြောင်းရေးကိုပုံဖော်နေတဲ့မြို့သားဒီမိုကရေစီအဖွဲ့ချုပ်နဲ့တွဲဖက်လှုပ်ဆောင်လုပ်သူတွေလည